መርሐባ ብኩም፣ ደለ ዲብ ሀሌኩም ቀድረ ሰላመትነ ከበቶ፣ ሓይሳም ወሓይሳት መተቅብለት ምን እሊ እንዴ አትሌኮ፣ እግል ዮም ምሴት ዱሉይ ለሀለ አክባር ትግሬ እግል ቀድምኩም ቱ። ሰለፍ ለዐበየ ርእስ ለአክባር። ከደማት ቴሌፎን ዲብ ዐድነ 90 ምእተይት ክምሰል በጽሐ ሸረሐ። እተ አቅሊም ምግብ ወግብለት አምዕል ገማል ዘከረት። ስካን ምዴርየት ማይ ዓይኒ ወዐዲ ቀይሕ እብ ኬዋ ከዛና ሸቀው። ርኢስ ውዘራእ እስራኤል ዲብ ቅጣዕ ቃዘ ለገብእ ለክፍ ክምሰል ኢባጥር ሸርሐ። እት ብራዚል ሱዱፍ እበ ሀላ ሐዲስ ሞጅ ገሽለት ኮቪድ 19 ሞት ዘይድ ክም ህሌት ተአመረ። እት አፍጋኒስታን ደግሽ ሐዲድ ክምሰል ቀንጸ ሸረሐ። እተ ሐልፈየ ሰኖታት ሕርየት ዲብ መጃል እትሳላት እባ ገብአ ናይ ዝያደ 900 ሚልዮን ናቅፋ ክሰት ረአስማል ክደማት ተለፎን እብ ጂኦግራፊያይ 90 ምእተይት ክምሰል በጽሐ ሸረሐ። ሕኩመት ለቤለቶ ወወክዱ ለሐልፈ አላት ሸበከት ክደማት ተለፎን ሳበት እብ ሐዲስ በደሎት፣ ወቲድ እግል ሸበከት ሞባይል ወካጥ ሳበት ለገብእ 110 ታውራት ወምስሉ ለገይስ አላት አንበቶት ኢንተርኔት ወምን ወክድ ዲብ ወክድ አፍሖት ለከምክም ሸቁል ክምሰል ሰርገለት እሊ ህኒ ዲብ ራስለ ክደማት እት ኩሉ እግል ልብጻሕ ለገብእ ጅህድ 85 ምእተይት ምን ሸዐብነ መትነፋይ ዋድዩ ክም ሀላ ወዚር መዋሰላት ወእትሳላት አሰይድ ተስፋስላሴ ብርሃኔ ሸርሐ። እብ መናሰበት 30 ሰነት ሕርየት ምስል ዔማት አክባር ቃበት ዐድ ዲባ ወደያ መቃበለት ወዚር ተስፋስላሴ፣ ሀደፍ መአሰሰት ኤሪቴል ምስል መስኢት ሸዐብ ለገይስ ናይ ዐድ ወካርጅ እትሳላት ለከድም ቴክኖሎጂ ጥዉር ክምሰል ለህለ ዋዲ ክምሰልቱ እንዴ ሐበረ፣ እሊ እግል ልግባእ መቅደረት አዳም ዐባይ ለቡ ተጠውር ወሻፍግ ክደማት ለልህይብ ወምስል እትሳላት ሐዲስ ወተጠውር እትሳላት ለልሄርር እተ ክምሰልሁመ ክለ ወጠን ክድመት ለልህይብ ቴክኖሎጂ ክድመት እትሳላት እግል ልዳለ ለከምክም ምህም እቱ ከድም ክም ህሌት እብ ተፋሲል ሐበረ። ዲብ ሰነት 2010 እብ 2 ሜጋ ባይት ለአንበተ ክደማት ኢንተርኔት ዲበ ሐልፈየ 10 ሰነት እባ ገብአ ጅህድ እብ 90 ዕጹፍ ክምሰል ዐበ ለሐበረ ወዚር ተስፋስላሴ፣ እት ወክድ ቅሩብ ዲብ ድዋራት ረዪም ለሀለ መደይን ወሽቢህ መደይን እብ ዋይፋይ ክድመት ኢንተርኔት ክምሰል ረክብ እግል ልግባእ ለአንበተ ወራታት ክምሰል ተመ፣ እተ ክምሰልሁመ እግል ባሕሲን ወእግል አምዔላት ሑድ ክድመት ኢንተርኔት ለጠልቦ ዲበ ዐደድ ለአተንከበ ቮሉም ቤዝድ ኢንተርኔት ሰርቪስ ክድመት እግል ትትሀየብ እንብትት ክም ህሌት ወደሐ። እት መጃል ተሐድያት ብዙሕ ክም ሀለ እንዴ ሐበረ ህኒ፣ ዲብ በሬመ ወግምጩይ ድዋራት ታወራት እግል ልትወተድ ለጠልባ ብንየት ተሕትየት መዋሰላት እተ ክምሰልሁመ ዲብ ገሌ ክፋላት አቅሊም ጋሽ ባርካ ወቅብለት በሐር ቀያሕ ክምሰልሁመ ግብለት በሐር ቀያሕ ለሀለ ሽቢህ ባዶ መካሪት ለቡ ምድር ወሐፋነት ትርድት ምነ እግዳ ክምሰልቱ እንዴ ሐበረ፣ እሉ እንዴ ከህለው ብጽሕት ለሌት ደረጀት እግል ትትባጻሕ ለከድሞ ሸባብ ወለረኦ መሰባል ወከሃለት ሐመዳ። መቅደረት አዳም እግል ትዕበ ወትጣወር ለሰርገለት ወራት እባ ከስስ ህኒ መአሰሰት ኤሪቴል ዲባ ዲብ ቤት ገርጊስ መርከዝ ተእሂል ሳብት ክም በ፣ ሰነት እብ ግዲደ ህኒ ምን ኩሉ ሸባብ ለተመጽእ ለትፈናተ መጃላት ሽቁል ክምሰል ተአደርስ እንዴ ሐበረ፣ ዲባ ሐልፈየ 10 ሰነት ዝያድ 400 ሸባብ ክምሰል አድረሰት አከደ። ናለ መጽእ ወክድ በርናምጃት እባ ከስስ ወዚር ተስፋስላሴ፣ በቃዐት ዛይደት ለቡ ክደማት ሻፍግ ለልህይብ እትሳላት እግል ንብጻሕ ጥዉር ወስርጉል ክድመት ሞባይል ወኢንተርኔት ዲብ ኩለ ወጠን እግል ልትመደድ፣ እንባተት ክደማት ሞባይላት፣ ባንከት ወእብ ብሮድባንድ ናይ ገቢል ምህሮ ወብዕድ እግል ልትሀየብ ለከምክም ክምሰልቱ አፍሀመ። ዮም 15 ወርሕ 5 ወጠንያይት አምዕል ፊራሮ ገማል ዲብ አቅሊም ምግብ ወግብለት እብ ሸትል ወሼቀር ለገምላ እቡ ዘከረት። ተፋሲሉ ምን አሾ ዑስማን። 15 ማዩ ወጠንያይት አምዕል ፊራሮ ገማል ዲብ አቃሊም ምግብ ወግብለት እብ ሸትል ወሼቃር ለገምላ ዘከረት። ዲብ አቅሊም ምግብ ለወራት ዲብ መዳርስ ወቤት ገርጊሽ ገብአት። ወኪል በዐል ሰልጠት ዕጨይ ወሔዋናት ከደን አሰይድ አብርሃም ተክሉ እግል ኤሪና ዲብ ሀበየ ሐብሬ፣ ለናይ ሸትል በርናምጅ ክፋል ናይላ እብ ደረጀት አቅሊም ልሰርገል ለሀለ በራምጃት ፊራሮ ገማል ክምቱ እንዴ ሐበራ፣ ምስል እንባተት ከረም እብ ለትፈናተው ጀሃት ለልሸተል ዝያድ ሚልዮን ሸትል ዱሉይ ክም ሀላ ሸርሐ። እብ ደረጀት አቅሊም ዲብ 138 መድረሰት አንድየት ገማል እሱስ ክምሰል ሀላ እንዴ ሐበራ መስኡል ፊራር አዕማር ደረሳ አሰይድ አብርሃም በርሄ፣ ለፈግር በርናምጃት እባ ተአደምዕ ገበይ ዲብ ፍዕል እግል ልውዓል ዶል ሜርሓይ ቃድማ ክም ህለየ አፍሀማ። ሙሽተረከት ለአምዕል እብ ጀሀቶም፣ ሸትል ኩሉ ምጅተማዕ ለከስስ ሰበት ቱ፣ እብ መናሰበት ወጠንያይት አምዕል ፊራሮ ገማል ልግባእ ወመናሰባት ብዕድ በራምጅ ሸትል ክምሰል ዓዳት እግል ልስባቅ ሰበት ወጅብ፣ እዳራት ዶረን እግል ልቀድማ አትፋቀዳ። እት አቅሊም ግብለት ለትነዘመት ወራት መስኡል በዐል ሰልጠት ዕጨይ ወሐይዋናት ከደን አሰይድ ገብረሚካኤል በርሄ፣ እት መድረሰት ሳትረብ እብ ረዓየት ናዲ ገማል ለትነሰአት ምስዳር ሸትል ወመባደረታ እንዴ ሐመዳ፣ መዳርስ ወእዳራት ብዕድ አሰራ እግል ልትለ ትላካ። ሙዲረት መድረሰት ሳትረብ ሙደርሰት ጽጌ ወልደገብርኤል ዲብ አስመዐታ ከሊመት፣ ዲብ ሰነት ድራሰት 2012/2013 እብ 112 ደረሳይ ለአንበተት ወራት ናዲ ገማል፣ አስክ እላ 14 ጅንስ ለከምክም 2500 ዕጨይ ዲብ ሐድ ሄክታር ወሰር ክም ሸተላ ወደረጀት ሰኔት ክምሰል ሀለ አብርሀት። መድረሰት ሳትረብ ዲብ ዮም 15 ማዩ ሰነት 2015 እብ ወራታት ናዲ ገማል ጃኢዘት ናስአት ክም ዐለት ልትፋቀድ። እተ ሙዴርያት ማይ ዐይኒ ወዐዲ ቀይሕ ሰካን ደገጊት ወእምበኻታት ክምሰልሁመ አከዶት ዐዲ ነፈርቲ፣ ኮዓቲት፣ ዐዲ ዕጥቀት፣ ማዕደሩባ ወዐዲ ወሓ ደዓም እብ ውሒዝ መደረት ለጀረ ዲቡ ከዛን እብ ኬወ ለአሰኑ ህለው። ለመጅረፍ እብ ውሒዝ ለሰርገላ 80 መትር ሪም ወ9 መትር መትወቃ ለቡ ከዛን ሰብ መቅደረት እዳረት አቅሊም ግብለት እበ ወደወ ድራሰት አሳናይ ገብእ ቱ ክም ሀላ፣ ዲብ ፈርዕ ውዛረት ሐርስ ሙዴርየት ዐዲ ቀይሕ በዐል መቅደረት ዐማር ረአይ ሻብ ምሉእ ጌተ ፍትወ አከዳ። ስከልና ደገጊት ዲብ ረአስለ ወድዎ ለህለው ናይ አሳናን ሸቆል ምን መርግ እግል ልድሐን 3 ኪሎ ሜትር እክረት እንዴ ሸቀው መዳንን ክምሰል ከረው ሐበራ። መስኡል እዳረት ደዋይሕ እምበኻታት ወኮዓቲት እብ ጀህቶም፣ ለከዛን ዲብ ረአስለ እግል ንዋይ ለለህይባ ክድመት ሐን እርድ ለሀላ ማይ እግል ልትራዘቅ ዶር ቀድም ክም ሀላ እንዴ ሐበረው፣ እብ ውሒዝ ለጀሬት እቱ ደማር እግል ለአስኑ እብ ሕኩመት ለትነሰአት ምስዳር ሐምደው። ስካን ፍሮ እብ ኬዋ መአሰሳት ክደማት እጅትማዕየት ለአሰኑ ህለው። ለመዓወነት እዳረት ደዋይሕ ወውሕደት ዴሽ ሸዕቢ ልሰርገል ለሀላ ወራታት አስነዮት ኬለብ መዳርስ፣ ዕዳጋ ንዋይ፣ ሸቅየት መቅበረት ሹሀዳ፣ ነዳፈት ድዋር ወብዕድ ክምሰል ከምክም ወኪል ኤሬና ሐበራ። መመቅረሐትላ ሸቆል እተ ሀበው ሐብሬ፣ ለዲብ ወሬሕ 3 ለአንበጣ ሸቆል እብ መሻረከት ሸዕብ ዛይደት ለአተላለ ክም ሀላ አከደው። ስካን ፍሮ ዲብ ደንጎባ ወርሓ ሰነት 2020 ዲብ ሸቅየት አክረት ወአሸርዐት አዳለዮት ሕፈር ሸትል ለረከዘ ወራታት ሕፍዘት ማይ ወትርበት ክምሰል ሰርገለው ለልትፈቀድ ቱ። አክባር ዐድ እትለ ተምም ሀላ፣ ሐቆለ መትዐደይት አክባር ካርጅ። ደግሽ እስራኤል ወፈለስጢን እግል አብጠሮት ልትቀደም ለሀለ እድንያይ ልእኮታት ዲበ ልትዳቀብ እተ መጽእ እቱ ለሀለ ወክድ፣ ርኢስ ውዘራእ እስራኤል ቤንያሚን ኔታንያሁ ዲብ ቅጣዕ ቃዛ ለገብእ ህጁማት ለአትሐዘ ሕኩመ ገብአ እግል አተላለ ክምሰልቱ አተአመረ። ዮም 15 ወርሕ 5 ጽብሕ ምድር ዴሽ እስራኤል ዲብ ቅጣዕ ቃዛ እበ ወደዩ ለክፍ ጥያራት ወአስልሐት ክቡድ ምን ለውሕዶ 26 ፈለስጢኒ ክምሰል ቀተለው ወዝያድ 50 ብዕዳም ክምሰል ጃርሐው ዔማታት አክባር ሸርሐያ። ምና ቀዳእ ለትላከፋ ሮኬታት ሄኒ ዲበ መዲነት ተል አቪቭ ወብዕድ መደይን እስራኤል ክምሰል ከረ ወደማር ክምሰል አጅረ ሸረሐ። ምን ዮም 9 ወርሕ 5 እበ አንበተ ለክፍ እስራኤል እስክ 41 ጅነ ለቡቶም፣ 107 ፈለስጢኒን ስካን ቅጣዕ ቃዛ ወ13 ምን ስካን ግንራሪብ ምውዳቅ ጸሓይ ክምሰል ቀተለው ተቃሪር ለሐብር። ሕኩመት እስራኤል እብ ጀህታ ምን ቅጣዕ ቃዛ እበ ትላከፈ ሮኬታት ክልኦ ጅነ ለቡቶም 10 አንፋራ ክምሰል ቀተለው ወተአመረት። ምጅልስ አምን መነዘመት ምጅልስ ቅራን እብ ሰባትላ ቅድየት ዮም 16 ወርሕ 5 እጅትማዕ ሻፍግ እግል ሊዴ መሲት ሀላ። እት ብራዚል ሱዱፍ እበ ለሀላ ሐዲስ ሞጅ ገሽለት ኮቪድ 19 ክል አምዕል ሐድ 2000 ሞት ትሰጀል ክም ህሌት ዔማታት አክባር ሸርሐያ። ለዐድ አስር አሜሪካ ለባዝሐ ሞት ለሰጀለት ክምሰልተ ተቃሪር ዲብ ለሐብር፣ ዓም ብዝሔላ ማይታም ሐድ 435 አልፍ ክምሰል በጽሐ ሸረሐ። ዲብ ብራዚል ብዝሔላ ኮሮና ቫይረስ ለረክበዮም ሐድ 15.6 ሚልዮን ባጽሕ ሀላ። ልክነ ዲብ እንቱ ዲብ ህንድ ክል አምዕል 300 አልፍ ሐደይስ ሐመይም ልሰጀሎ ክም ሀለው፣ እብ ሰበቡ ሄኒ ዲብ አዳም ለጀሬት ከሳር እስክ እለ ናይ ነቃስ እሻረት ክምሰል የርኤት ተሐበራ። ዲብ ሐልፈ ሳብዕ አምዕል ዲብ ህንድ ክል አምዕል ዝያድ 4000 ሞት ክምሰል ሰጀለት ተቃሪር ዲብ ለሐብር፣ እብሊ ዓም ብዝሔላ ሐመይም ሐድ 24.7 ሚልዮን ለሞተው ሄኒ ዝያድ 170 አልፍ ባጽሕ ክም ሀለ ሸረሐ። ህንድ ወእስራኤል አስር አሜሪካ እብ ገሽለት ኮቪድ 19 እደ ለገብአት እተን ካልአይት ወሳልሰይት ደረጀት ለሀለያ ድወል ክምሰልተን ልትአመር። ሐሽም ጣሊባን መናሰበት ዒድ አልፈጥር እባ ነሰያ ወሕኩመት አፍጋኒስታን እባ ትከበተተ መባደረት መደት ስስ አምዕል ሕሽመት ለዐለት እትፋቅየት አብጠረው ዘበጥ፣ ዮም 16 ወርሕ 5 ሰበት ተመ፣ ዲብ ፍንጌ ክልኢተን ለጅሃት ደግሽ ሐዲስ ክምሰል ቀንጸ ሸረሐ። ሐሽም ጣሊባን ዲበ መዲነት ላሽካርጋህ ናይ አቅሊም ሄልማንድ ዲብ በሀላ መዐስከር ዴሽ አፍጋኒስታን ህጁም ክምሰል ወዳ፣ ሀይአት አምን እንደ ዘክረያ ዔማታት አክባር ሸርሐያ። ምናተ፣ በዐል ንሳል ሐሽም ጣሊባን ዲብ ሀበዩ ሸሬሕ ለደግሽ ዴሽ ሕኩመት አፍጋኒስታን እባ ፈትሐዩ ህጁም ክምሰል በገሰ እንደ ሐበረ፣ መስኡልየት ለኪደት ለእትፋቅየት መስኡልየት ክምሰል አረፌዕ ተአመረ። ለእትፋቅየት አብጠሮት ዘበጥ ደግሽ አፍጋኒስታን ምን ተአነብት ራብዓይት ክምሰልታ ተቃሪር ለሐብር። ወከይል ክልኢተን ለጅሃት ዲብ ዮም 15 ወርሕ 5 ዲብ መዲነት አዳውሐ ቀጠር ዋድያሙ ክምሰል ዐለው ለሸርሐው ለቀድየት ምን ቅሩብ ለደሉ መሐልሊን፣ እሊ ደግሽ ሐዲስ ለመባደረት ዲፕሎማስየት እግል ኢትትሐምረግ ክምሰል ለአፈሪ ሸርሖ ሀለው። እብ ጀህት ብዕደት አሜሪካ ለትመጽእ 11 ወርሕ 9 ዴሻ ምን አፍጋኒስታን እግል ተአፍግር ለአፍገረቶ በርናምጅ፣ ዲብ አቅሊም ቀንደሃር ግብለት አፍጋኒስታን ምነ ሀላ መዐስከር እንዴ ፈግረት፣ ለመዐስከር እግል ቅዋት አምን አፍጋኒስታን ክምሰል ሰልሞ አትአመረት። ምናተ፣ ሐሽም ጣሊባን ዲብ አፍጋኒስታን ለሀላ ዴሽ ካርጅ እትሊ ዋሬሕ ማዮ እግል ልፍገረ ለትባጽሐት እትፋቅየት ዴ ፍዕል ሰበት ኢወዐለት፣ ህጁማት እግል ለአዳቅብ ክምሰልቱ ለሐብር። እግል ዮም ምሴት ዱሉይ ለዐለ አክባር ትግርይት እትለ ታምም ሀላ። ምስል ለተለ በርናምጃት ምሴት ኬር ወበርከት።